मो परी किए हब हजी जाइथिले खोजी आनिब हजी जाइथिले खोजी आनिब हजी जाइथिले कढ़ेई दब हजी जाइथिले कढ़ेई दब ओଳରେ बसाई नाना गीत गाई ओଳରେ ବସାଇ ନାନା ଗୀତ ଗାଇ କିଏ ଆଉ ଶୁଆଇବ ମୋ ମା ପରି କିଏ ହବ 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 ମା ପରି କିଏ ହବ ମୋ ମା ପରି କିଏ ହବ ମୋ ମା ପରି କିଏ ହବ ଏଇ ମା ଆଜ୍ଞା ମା ଯେତେ ଖାଇଥାଉ ସେ ଅଛି ସଂସାରରେ ଆଚ୍ଛା ଆଚ୍ଛା ବାହାରେ ବୁଲି ବୁଲି ପୁଅ ଯେତେ ଖାଇକି ଆସିଥାଉ ଆହା କେବେ ବି କହିବନି ଯେ ମାରା ମୋ ପୁଅ କଣ ବାହାରେ ଖାଇକି ଆସିଛି ଖାଇକି ଆସିଛି ସଦାବେଳେ କହିବ କହିବ କଣ ଆରେ ବାବୁ ଏ ବାବୁ ବାହାରେ କଣ ଖାଇଛୁ କି ନାଇଁ ଟିକେ ଆଉ ଟିକେ ଖାଇଦବୁ ଆଉ ଟିକେ ଖାଇଦବୁ ରେ ପୁଅ କିନ୍ତୁ ଆଜିକାଲି ଆଜ୍ଞା ମା ଆଉ ସ୍ତ୍ରୀ ମଧ୍ୟରେ ପାର୍ଥକ୍ୟ କଣ ଜାଣିଛ କଣ ଆଜ୍ଞା କଣ ମା ଆଉ ସ୍ତ୍ରୀ ମଧ୍ୟରେ ପାର୍ଥକ୍ୟ କଣ କଣ ପାର୍ଥକ୍ୟ ଯେତେ ଖାଇଥିଲେ ମୋଟେ ଖାଇ ନାହିଁ ମା କହୁଥିବ ଖା ଖା ଭାରି ଯାକୁ ଯେବେ ଖାଇବା ମାଗିବ ଉଠୁ ଉଠୁ ବେଲେ ଯା ଯା आजिकाली आज्ञा आज्ञा एटा परिशेषर कथा अच्छा अच्छा सबुठी होउछि आज्ञा कौन होची जेते खाइथिले मोटे खाइ नै बोली मा ही केवल कहिबो कहिबो। जदि पड़िसा घर लोक किछि ना किछि आज्ञा भल द्रव्य टिके देइथिबो देइथिबो मा न खाइ आज्ञा शिकारे थोइ देइथिबो शिकारे थोइ देइथिबो आसमो पुओ किंतु आजिकाली स्त्री माने कोन कहंती जानिछ स्वामी मोर बाहर को जाईछि केते कोन खाइ के आसीथिबो एइटा कोन रखिबो मो खाइ देबी केते कोन खाइदो ना तेणु करी अरे भारी जाकु जेते बेले आज्ञा आपण माने जाई कि टीवी सीरियल पाखरे बसिथिबे जा खाइबा मागिबा आसुन टिके खाइबा दे देबो भोक होलानी आसा आसा स्त्री माने आजिकाली आज्ञा कहिबे कौन कहिबे तमे जाओ मो भोक होलानी जदि निजे बाड़ी के खाइ दियो खाइदियो मो मते आज ए सीरियल रे उठाना एबा टिके छाड़ी गले मु आउ देखि परिबिनी जे हे बाबू बाबू 10 मास 10 दिन आज्ञा जे गर्भरे धरिछि धरिची सिए ही जानिछि आज्ञा पुतला पुत्र संतानर केते कष्ट अच्छा अच्छा हैं अच्छा तेणु करी कथारे अछि कौन अछि के कांदीब दिन बाहर रे कुमर के कांदीब दिन बाहर के कांदीब दिन दसरे तुमर के कांदीब दिन बार के कांदीब दिन दसरे कुमर के कांदीब दिन बाहर
ସାଙ୍ଗସାଥୀ ବନ୍ଧୁ ଭାଇ ଆଜ୍ଞା କିଛି ଦିନ ପାଇଁ ମନେ ରଖିବେ। କାନ୍ଦିବେ। ଆଜିକାଲି ସ୍ତ୍ରୀ ତ ଆଜ୍ଞା ଯଦି ସ୍ୱାମୀର କିଛି ମାସ ପରେ ଦ୍ୱିତୀୟ ବିବାହ ହୋଇ କରିଦେଉଛନ୍ତି। ଆଚ୍ଛା ଆଚ୍ଛା। କିନ୍ତୁ ଆଜ୍ଞା ମାତା ଗର୍ଭ ଧରି କାନ୍ଦିବ, ତାର ଯେତେ ବି ଦିନ ପର୍ଯ୍ୟନ୍ତ ତା ହୃଦୟରେ ଜୀବ ଥିବ ଆଚ୍ଛା ଆଚ୍ଛା ସେତେ ଦିନ ଯାକେ ଆଜ୍ଞା ମନେ ପକେଇ ପକେଇ କାନ୍ଦିବ। କାନ୍ଦିବ। କଥାରେ ଅଛି କଣ କଣ ଅଛି ଆଜ୍ଞା? ମାର କଥାବାର୍ତ୍ତା କେମିତି ଲାଗେ ଜାଣିଛ? କେମିତି ଲାଗେ? ମାର ଆଖିରେ ପୁଅ ହେଉ ଅନ୍ଧ, ଲାଗେ ସତେ ସିଏ ପୂର୍ଣ୍ଣିମାର ଚାନ୍ଦ। ପୁଅ ହେଉ ପଛେ ଛୋଟା କୁଜା ଅନ୍ଧ, ମାର ଆଖିରେ ପୂର୍ଣ୍ଣିମାର ଚାନ୍ଦ। ମା ହାତ ବଢା ତୁଚ୍ଛା ଭାତ ଥାଳି, ଲାଗଇ ଶେଷ ଅମୃତ ଠୁବଳି। ମା ହାତ ରନ୍ଧା ତୁଚ୍ଛା ଭାତ ଥାଳି, ଲାଗଇ ସିଏ ତ ଅମୃତର ଭଳି। କଥାରେ ଅଛି ଆଜ୍ଞା ପୁଅ ଛୋଟା କୁଜା ଅନ୍ଧ ହେଇଥାଉ, ମାର ଆଖିରେ କେବେ ହେଲେ ମା କହିବନି ଯେ ମୋ ପୁଅଟା ଛୋଟାଟା, ମୋ ପୁଅଟା କୁଜଟା କି ମୋ ପୁଅଟା ଅନ୍ଧଟା। ଅନ୍ଧଟା କଳା ସଦାବେଳେ ଆଜ୍ଞା ମାର ଆଖିରେ ସେ ପୂର୍ଣ୍ଣିମାର ଚାନ୍ଦ ସଦୃଶ। ଆଚ୍ଛା ଆଚ୍ଛା। ତାପରେ କହିଲା ମାର ହାତ ଯେତେବେଳେ ତୁଚ୍ଛା ହାତ ଥାଳିଟା ଅମୃତ ଥାଳି ଭଳି ଲାଗିବା, କାରଣ ମାର ସେଇ ଭାତ ଥାଳିରେ କଣ ଥାଏ ଜାଣିଛ? କଣ ଥାଏ ଆଜ୍ଞା? ସ୍ନେହ ଆଦର। ସ୍ନେହ ଆଦର ଥାଏ। କିନ୍ତୁ ଆଜିକାଲି ସ୍ତ୍ରୀ ମାନେ ଭାତ ବାଢନ୍ତି କେମିତି? ଆଜ୍ଞା। ହାତ ଥାଳି ଥୋଇ ଏମିତି ଖସେଇ ଦିଅନ୍ତି, କିନ୍ତୁ ମା ପାଖରେ ନେଇ ଥୋଇ ତାର ସ୍ନେହ ଆଦର ଦିଅନ୍ତି। ହେଲେ କଣ ହେଲା? କଣ ହେଲା? କଣ ଗୋଟିଏ ଜିନିଷ ସେଥିରେ ନାହିଁ, କହୁନ? ଆଜ୍ଞା